ܐܝܬܠܢ ܬܝܟܬܐ ܡܚܕܘܪܝܬܐ. ܘܠܐ ܡܪܐ ܡܨܝ ܚܕܟܡܐ ܒܪ̈ܝܐ ܚܝܝ ܡܢ ܬܪܨܬܐ ܕܣܝܒܪܬܐ ܠܥܡܘܠ̈ܐ ܡܚܕܘܪ̈ܝܐ ܠܐ ܚܝܝ، ܥܒܪ ܥܡܠܝܬܐ ܕܬܝܟܬܐ ܡܚܕܘܪܝܬܐ. ܬܝܟܬܐ ܡܚܕܘܪܝܬܐ ܝܥܢܝ تأقلم، ܝܢ ܐܡܪܚ تكيف. ܝܥܢܝ ܚܕܟܡܐ ܒܪ̈ܝܐ ܚܝܝ ܫܒܘܩ ܡܢ ܟܦܝܦܐ ܕܣܝܒܪܬܐ، ܐܝܬܠܗ ܚܕܟܡܐ عوامل مساعدة ܫܒܩܝ ܠܗ ܕܥܒܕܝ تكيف وتأقلم ܡܢ تغييرات ܕܒܪܝ ܓܘ محيط ܕܝܗ. ܩܐ ܛܘܦܣܐ ܫܚܠܦ ܟܦܝܦܐ ܕܣܝܒܪܬܐ ܓܒܢܘܢܬܐ ܕܗܘܝܬܐ ܕܦܝܫܐ ܬܪܒܝܬܐ ܓܘ ܡܨܥܐ ܗܘܝܐ ܚܡܝܡܘܬܐ ܡܫܚܠܦܢܬܐ. ܝܥܢܝ ܢܘܢܬܐ ܐܝܬܠܗ قدرة ܕܚܝܐ ܢܘܢܬܐ ܕܗܘܝܬܐ ܓܘ ܚܕ محيط ܐܦܢ ܒܪ تغيير ܓܘ ܡܨܥܐ ܗܘܝܐ ܚܡܝܡܘܬܐ ܡܫܚܠܦܢܬܐ. ܐܟܐ ܠܐ ܡܚܙܘܝܐ ܠܢ ܓܘ ܕܐܘܐ ܪܘܫܡܐ، ܐܟܐ ܕܪܓܐ ܕܚܡܝܡܘܬܐ ܕܡܝܐ ܝܠܗ، ܐܟܐ ܕܣܘܪܗܒܐ ܕܨܚܝܬܐ. ܟܡܐ ܕܝܠܗ ܙܝܕܐ ܕܪܓܐ ܕܚܡܝܡܘܬܐ، ܗܘܠܗ ܡܬܥܒܘܕܐ ܓܘ ܣܘܪܗܒܐ ܕܨܚܝܬܐ ܕܢܘܢܬܐ. ܦܐܟܐ ܗܘܠܗ ܡܘܕܟܪ ܠܢ ܢܘܢܐ ܦܝܫܠܗ ܬܪܒܝܬܐ ܓܘ ܡܨܥܐ ܡܛܝܐ ܚܡܝܡܘܬܐ 5 ܕܪܓܐ ܣܝܠܝܙܝܐ، ܘܢܘܢܐ ܦܝܫܠܗ ܬܪܒܝܬܐ ܓܘ ܡܨܥܐ ܡܛܝܐ ܚܡܝܡܘܬܐ 25 ܕܪܓܐ ܣܝܠܝܙܝܐ. ܦܗܘܠܗ ܡܚܙܘܝܐ ܕܐܟܝ ܒܬ ܗܘܐ ܣܘܪܗܒܐ ܕܨܚܝܬܐ ܕܝܗ. ܐܝܬܠܢ ܫܠܛܢܬܐ ܒܐܝܟܢܝܘܬܐ ܓܘܝܐ. ܚܕܟܡܐ ܒܪ̈ܝܐ ܚܝܝ ܫܒܘܩ ܡܢ ܬܝܟܬܐ، ܝܢ ܫܒܘܩ ܡܢ ܩܒܠܬܐ ܘܣܝܒܪܬܐ، ܐܢܐ عوامل ܕܩܡ ܡܕܟܪܚ ܠܗ، ܐܝܬܠܗ قدرة ܕܡܫܠܛܢܝ ܒܐܝܟܢܝܘܬܐ ܕܓܘܫܡܐ ܓܘܝܐ، ܕܝܡܨܝ ܥܒܕܝ تكيف ܝܢ تأقلم ܡܢ محيط ܕܝܗ خارجي. ܐܝܬ ܬܪܝܢ ܐܘܪ̈ܚܬܐ ܬܒܥܝ ܠܗ ܒܪ̈ܝܐ ܚܝܝ ܠܬܥܡܠܬܐ ܥܡ ܚܕܟܡܐ ܫܘܚܠܦ̈ܐ ܓܘ ܡܚܕܘܪܐ. ܐܝܬܠܗ ܬܪܝ وسائل ܡܦܠܚܝ ܠܗ ܕܥܒܕܝ تعامل ܡܢ ܕܐܢܐ تغييرات ܕܓܕܫܝ ܓܘ محيط ܕܝܗ خارجي. ܐܕܫܐ ܩܕܡܝܐ، ܒܪܝܐ ܠܚܝܡܐ. ܝܠܗ ܒܪܝܐ ܠܐ ܩܝܡܝ ܒܬܪܨܬܐ ܕܐܝܟܢܝܘܬܐ ܓܘܝܐ، ܐܠܐ ܫܚܠܦܝ ܒܠܚܡܬܐ ܥܡ ܫܘܚܠܦ̈ܐ ܕܡܚܕܘܪܐ ܒܪܝܐ. ܝܥܢܝ ܒܪܝܐ ܠܚܝܡܐ، ܐܢ ܒܪܝܐ ܝܠܗ ܕܗܘܝ ܠܚܝܡܐ ܡܢ ܟܠ ܚܕ ܫܘܚܠܦܐ ܕܓܕܫ ܓܘ ܡܚܕܘܪܐ، ܘܠܐ ܝܠܗ ܣܢܝܩܐ ܕܫܚܠܦܝ ܝܢ ܕܩܝܡܝ ܒܚܕ ܫܘܚܠܦܐ ܓܘ ܡܚܕܘܪܐ ܕܓܘܫܡܐ ܓܘܝܐ ܕܒܪ تأقلم ܡܢ ܡܚܕܘܪܐ ܒܪܝܐ. ܩܐ ܛܘܦܣܐ، ܗܘܠܗ ܡܪܐ ܪܝܡܐ ܘܢܚܬܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ ܕܡܙܘܙܬܐ ܕܒܪܝܐ ܥܡ ܕܪܓܐ ܕܚܡܝܡܘܬܐ ܕܡܚܕܘܪܐ. ܩܐ ܛܘܦܣܐ ܗܘܠܗ ܡܪܐ سحلية، ܐܢ ܕܐܡܪܚ ܐܢܐ سحليات ܕܚܝܐ ܓܘ صحراء، ܐܢ ܪܝܡܐ ܕܪܓܐ ܕܚܡܝܡܘܬܐ ܕܡܚܕܘܪܐ، ܟܐ ܪܝܡܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ. ܐܢ ܒܨܪܐ ܕܪܓܐ ܕܚܡܝܡܘܬܐ ܕܡܚܕܘܪܐ، ܟܐ ܒܨܪܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ. ܦܐ ܗܕܟܐ ܠܐ ܝܠܗ ܣܢܝܩܐ ܕܩܝܡܝ ܒܫܘܚܠܦܐ ܝܢ ܕܩܝܡܝ ܒܚܕܟܡܐ عمليات ܕܡܒܨܪܝ ܝܢ ܕܡܙܝܕܝ ܡܢ قدرة تحمل ܕܝܗ. ܦܐ ܐܢܐ ܒܪܝܐ ܩܪܝ ܠܫܡܗ ܒܪܝܐ ܠܚܝܡܐ. ܒܗܦܟܐ ܐܝܬܠܢ ܐܕܫܐ ܬܪܝܢܐ ܒܪܝܐ ܡܛܘܪܣܐ، ܝܥܢܝ ܐܢܐ ܒܪܝܐ ܗܘܠܗ ܣܢܝܩܐ ܕܡܛܪܣܝ ܠܗ حالة ܕܝܗ الداخلية ܕܠܚܡܝ ܡܢ ܐܝܟܢܝܘܬܐ ܒܪܝܬܐ ܕܡܚܕܘܪܐ. ܡܦܠܚܝ ܬܘܩܦܐ ܠܫܠܛܢܬܐ ܒܚܕܟܡܐ ܐܝܟܢܝܘܬܐ ܓܘܝܐ. ܦܝܫܐ ܕܪܓܐ ܕܚܡܝܡܘܬܐ ܕܓܘܫܡܘܟ ܩܐ ܛܘܦܣܐ ܓܘ ܕܪܓܐ ܕܚܘܬ ܐܘ ܠܥܠ 37 ܓܘ ܝܘܡܐ. ܝܥܢܝ ܐܚܢܝ، ܗܘܠܗ ܡܪܐ ܛܘܦܣܐ ܒܪܢܫܐ، ܐܚܢܝ درجة حرارة ܕܓܘܫܡܐ ܕܒܪܢܫܐ 37 ܣܝܠܝܙܝܐ ܝܠܗ. ܐܚܢܝ محيط ܕܝܢ ܒܠܟܐ ܕܙܝܕܐ ܕܪܓܐ ܕܚܡܝܡܘܬܐ، ܒܠܟܐ ܕܒܨܪܐ ܕܪܓܐ ܕܚܡܝܡܘܬܐ. ܐܢ ܙܝܕ ܠܗ ܕܪܓܐ ܕܚܡܝܡܘܬܐ ܓܘ ܡܚܕܘܪܢ، ܐܚܢܝ ܥܒܕܚ ܚܕܟܡܐ ܦܘܠܚܢ̈ܐ، ܝܥܢܝ ܥܒܕܚ ܚܕܟܡܐ تغييرات ܕܡܣܗܠܚ ܠܗ قدرة تفاعل ܕܝܢ وتكيف ܡܢ ܕܐܢܐ تغييرات. ܝܥܢܝ ܐܢ ܪܡ ܠܗ درجة حرارة محيط ܕܝܢ، ܝܥܢܝ أبسط ܡܢܕܝ مثلا ܓܘ ܩܝܛܐ ܐܚܢܝ ܡܚܦܦܚ ܠܗ نظام ܕܠܒܣ ܕܝܢ، بدل ما ܕܠܒܫܚ ܓܠܐ ܚܠܝܡܐ، ܠܒܫܚ ܓܠܐ رقيقة. ܝܢ ܐܢ ܟܦܠܗ ܕܪܓܐ ܕܚܡܝܡܘܬܐ، ܠܒܫܚ ܓܠܐ ܚܠܝܡܐ. ܦܐ ܗܕܟܐ ܥܒܕܚ ܚܕ توازن ܓܘ تغييرات ܕܓܕܫܝ ܡܢ محيط ܕܝܢ خارجي ܕܗܘܝ مناسب ܡܢ ܕܪܓܐ ܕܚܡܝܡܘܬܐ، ܣܒܒ ܕܪܓܐ ܕܚܡܝܡܘܬܐ ܕܓܘܫܡܢ ܣܬܒܬܐ ܝܠܗ. ܚܪܬܐ، ܗܘܠܗ ܡܪܐ ܚܘܫܒܢܬܐ ܢܘܢܐ ܕܣܠܡܘܢ ܕܡܥܒܪܐ ܣܗܡܐ ܡܢ ܚܝ̈ܐ ܓܘ ܡܝܐ ܡܠܘܚܐ ܘܣܗܡܐ ܐܚܪܢܐ ܓܘ ܡܝܐ ܚܠܝܐ، ܡܢ ܒܪܝܐ ܠܚܝܡܐ ܥܡ ܕܪܓܐ ܕܚܡܝܡܘܬܐ ܕܡܚܕܘܪܐ. ܒܣ ܗܘܠܗ ܡܪܐ ܢܘܢܬܐ ܕܣܠܡܘܢ، ܝܡܨܚ ܚܫܒܚ ܠܗ ܡܢ ܒܪܝܐ ܠܚܝܡܐ ܝܠܗ، ܝܥܢܝ مناسبة ܝܠܗ ܡܢ تغييرات ܕܓܕܫܝ ܓܘ ܡܚܕܘܪܐ ܕܝܗ، ܣܒܒ ܐܝܬܠܗ قدرة ܕܚܝܐ ܓܘ ܡܝܐ ܚܠܝܐ ܘܐܝܬܠܗ قدرة ܕܚܝܐ ܓܘ ܡܝܐ ܡܠܘܚܐ. ܕܐܟܝ ܥܒܕܐ تنسيق ܓܘ ܕܐܝܐ؟ ܣܒܒ ܐܝܬܠܗ قدرة، ܐܦ ܝܠܗ ܡܢ ܒܪܝܐ ܡܬܪܨܐ ܠܕܪܓܐ ܕܚܒܨܐ ܕܡܠܚܐ ܓܘ ܓܘܫܡܐ. ܣܒܒ ܐܝܬܠܗ قدرة ܕܥܒܕܐ احتباس ܕܡܠܘܚܐ داخل جسم ܕܝܗ، ܦܐ ܗܕܟܐ ܚܠܩܐ ܚܕ توازن ܡܢ محيط داخلي ܕܓܘܫܡܐ ܕܝܗ ܥܡ ܡܚܕܘܪܐ ܒܪܝܐ خارج ܕܓܘܫܡܐ. ܐܝܬܠܢ ܚܕ ܐܕܫܐ ܐܚܪܢܐ، ܕܐܡܪܚ ܡܢ ܬܝܓܬܐ ܝܠܗ، ܝܢ ܕܐܟܝ ܕܐܡܪܚ ܕܐܟܝ ܥܒܕܝ ܒܪܝ ܚܝ معالجة مشاكل ܕܡܬܥܪܨܝ ܐܠܝܗܝ ܓܘ ܡܚܕܘܪܐ. ܐܝܬܠܢ ܥܪܩܬܐ ܡܢ ܐܝܟܢܝܘܬܐ ܠܐ ܠܚܝܡܐ. ܐܝܬ ܚܕܟܡܐ ܒܪܝ ܚܝ̈ܐ ܠܝܬ ܠܗ قدرة، ܠܐ ܕܩܝܡܝ ܒܡܠܚܡܬܐ ܕܐܝܟܢܝܘܬܐ، ܘܠܐ ܕܩܝܡܝ ܒܡܠܚܡܬܐ ܘܠܐ ܡܛܪܣܬܐ، ܝܥܢܝ ܠܝܬ ܠܗ قدرة ܕܥܒܕܝ ܫܘܚܠܦ̈ܐ ܠܐ داخل ܕܓܘܫܡܐ ܘܠܐ خارج ܕܓܘܫܡܐ، فܐܢܐ ܒܪܝ ܚܝ̈ܐ ܩܝܡܝ ܒܥܪܩܬܐ. ܡܘܕܝ ܥܒܕܝ؟ ܥܪܩܬܐ ܡܢ ܐܝܟܢܝܘܬܐ ܠܐ ܠܚܝܡܐ. ܚܕܟܡܐ ܒܪܝ ܚܝ̈ܐ ܒܡܨܝܬܐ ܣܚܝܬܐ ܥܠ ܐܝܟܢܝܘܬܐ ܕܡܚܕܘܪܐ ܠܐ ܠܚܝܡܐ ܒܥܪܩܬܐ ܡܢܗ ܥܝܕܐܝܬ. ܝܥܢܝ ܠܐ ܝܠܗ ܒܚܘܫܒܢ ܠܐ ܒܪܝܐ ܠܚܝܡܐ ܘܠܐ ܒܪܝܐ ܡܛܘܪܣܐ. ܐܢܐ ܒܪܝ ܚܝ̈ܐ ܡܥܠܓܝ ܠܗ مشكلة ܕܝܗܝ ܕܓܕܫܐ ܓܘ ܡܚܕܘܪܐ ܒܐܢܐ تغييرات ܒܥܪܩܬܐ. ܩܐ ܛܘܦܣܐ ܡܛܫܝ ܚܝܘܬܐ ܕܒܪܝܐ ܥܝܕܐܝܬ ܬܚܘܬ ܐܪܥܐ، ܐܘ ܓܘ ܛܠܐ، ܓܘ ܥܕܢ ܝܬܝܪ ܚܡܝܡܘܬܐ ܡܢ ܝܘܡܐ. ܪܒܐ ܡܢ ܐܕܫ̈ܐ ܕܒܪܝܐ ܚܝ̈ܐ ܕܒܪܝܐ ܗܘܝ ܡܪܝ ܚܘܦܛܐ ܓܘ ܠܝܠܐ، ܥܕܢ ܕܗܘܝܐ ܕܪܓܐ ܕܚܡܝܡܘܬܐ ܟܘܦܬܐ ܪܒܐ. ܘܠܐ ܝܗܒܠܢ ܩܐ ܛܘܦܣܐ ܚܝܘܬܐ ܕܚܝܝ ܓܘ ܒܪܝܐ، ܘܠܐ ܐܡܪܐ ܕܐܟܝ ܥܒܕܝ تناسق ܝܢ ܕܐܟܝ ܩܝܡܝ ܒܡܠܚܡܬܐ ܕܐܝܟܢܝܘܬܐ ܡܢ ܕܐܢܐ ܫܘܚܠܦ̈ܐ ܕܓܕܫܝ ܓܘ ܡܚܕܘܪܐ عن طريق ܕܥܪܩܬܐ. ܘܠܐ ܐܡܪܐ ܢܙܝܕ ܠܗ ܕܪܓܐ ܕܚܡܝܡܘܬܐ ܪܒܐ ܓܘ ܝܘܡܐ، ܚܙܝ ܡܛܫܝܬܐ، ܝܥܢܝ ܡܛܫܝ ܠܗ ܓܢܝܗܝ ܓܘ ܛܠܐ، ܝܢ ܡܛܫܝ ܠܗ ܓܢܝܗܝ ܓܘ ܐܪܥܐ، ܘܪܒܐ ܐܕܫ̈ܐ ܡܢ ܒܪܝܐ ܚܝ̈ܐ ܚܘܦܛܝ ܡܒܨܪܝ ܠܗ ܒܝܘܡܐ، ܡܙܝܕܝ ܠܗ ܒܠܝܠܐ. ܝܥܢܝ ܠܝܬ ܠܗ ܪܒܐ نشاط ܒܡܬܚܐ ܕܝܘܡܐ، ܥܕܢܐ ܕܝܗܘܐ ܕܪܓܐ ܕܚܡܝܡܘܬܐ ܪܒܐ ܥܠܝܬܐ، ܡܒܨܪܝ ܠܗ ܫܘܫܛܝ ܒܝܘܡܐ، ܘܫܒܩܝ ܠܗ ܫܘܫܛܝ ܕܠܝܠܐ ܥܕܢܐ ܕܒܨܪܐ، ܝܢ ܕܗܘܝܐ ܕܪܓܐ ܕܚܡܝܡܘܬܐ ܟܘܦܬܐ ܪܒܐ. ܐܝܐ ܚܕ ܡܢ وسائل ܕܥܪܩܬܐ ܡܢ ܐܝܟܢܝܘܬܐ ܠܐ ܠܚܝܡܐ. حالة ܐܚܪܬܐ، ܝܥܢܝ ܐܝܟܢܝܘܬܐ ܬܪܝܢܬܐ، ܛܘܒܥܐ، معنى ܕܝܗ سبات. ܛܘܒܥܐ ܝܠܗ ܡܥܢܝܘܬܐ ܝܪܝܟܬܐ ܕܡܬܚܐ، ܡܛܦܣܢܐ ܓܘ ܥܒܪܬܐ ܐܝܟܢܝܘܬܐ ܒܨܪܬܐ ܕܚܘܦܛܐ ܡܬܚܐ ܗܘܐ ܓܘܗ ܐܝܟܢܝܘܬܐ ܡܚܕܘܪܝܐ ܠܐ ܠܚܝܡܐ. ܛܘܒܥܐ ܝܢ سبات ܚܕ آلية ܝܠܗ، ܡܬܒܥܝ ܠܗ ܒܪܝܐ ܚܝ̈ܐ، ܝܥܒܪܝ ܓܘ ܚܕ ܡܬܚܐ، ܡܛܦܣܢ ܐܝܟܢܝܘܬܐ ܕܒܨܪܬܐ ܕܚܘܦܛܐ. ܝܥܢܝ ܚܕ فترة زمنية مؤقتة ܝܠܗ، ܡܒܨܪܝ ܠܗ ܚܘܦܛܝ، ܕܡܘ ܥܒܕܝ تفادي ܝܢ ܡܪܚܩܝ ܠܗ ܓܢܝܗܝ ܡܢ ܕܐܢܐ ܐܝܟܢܝܘܬܐ ܡܚܕܘܪܝܐ ܠܐ ܠܚܝܡܐ. ܩܐ ܛܘܦܣܐ، ܓܘ ܚܕܟܡܐ ܐܘܚܕܢ̈ܐ ܗܘܐ ܕܪܓܐ ܕܚܡܝܡܘܬܐ ܓܘ ܐܩܡܐ ܕܣܬܘܐ ܟܘܦܐ ܪܒܐ، ܟܕ ܠܐ ܝܠܗ ܡܨܝܢܬܐ ܠܪܫܘܦܐ ܘܒܪܡܝܝܐ ܣܝܒܪܬܐ. ܝܥܢܝ ܓܘ ܚܕܟܡܐ دول، ܚܕܟܡܐ ܕܘܟܢ̈ܐ، ܘܠܐ ܐܡܪܐ درجة حرارة ܪܒܐ ܝܗܘܝܐ ܟܘܦܬܐ، ܝܥܢܝ ܩܪܬܐ ܝܗܘܝܐ، ܐܘܐ ܡܢܕܝ ܪܒܐ ܝܗܘܐ صعب ܬܐ زواحف ܝܢ ܒܪܡܝܝܐ ܕܥܒܕܝ تأقلم ܝܢ ܥܒܕܝ تحمل. ܐܠܐ ܗܕܐ ܚܝܘܬܐ ܦܝܫܝ ܥܠ ܚܝܘܬܐ ܒܐܘܪܚܐ ܕܛܫܝܬܐ ܓܘ ܥܘܒܐ ܕܐܪܥܐ ܟܕ ܚܢܩܝ ܓܘ ܛܘܒܥܐ ܥܡܘܩܐ ܗܠ ܐܩܡܐ ܕܪܒܝܥܐ. فܐܢܐ ܕܐܟܝ ܥܒܕܝ؟ ܝܪܩܝ ܡܢ ܕܐܢܐ ܥܡܘܠܐ ܩܫܝܐ ܕܡܚܕܘܪܐ عن طريق ܕܛܘܒܥܐ، ܛܫܝ ܠܗ ܓܢܝܗܝ، ܝܥܢܝ ܚܢܩܝ ܓܘ ܛܘܒܥܐ ܥܡܘܩܐ ܗܠ ܐܩܡܐ ܕܪܒܝܥܐ. ܝܥܢܝ ܡܢ موسم ܗܠ موسم ܐܚܪܢܐ، ܝܥܢܝ ܡܨܚ ܐܡܪܚ ܡܢ فصل ܕܣܬܘܐ ܗܠ فصل ܕܪܒܝܥܐ، ܛܫܝ ܠܗ ܓܢܝܗܝ ܓܘ حالة ܕسبات، ܣܒܒ ܠܝܬ ܠܗ قدرة ܬܐ ܣܝܒܪܬܐ ܕܐܢܐ ܐܝܟܢܝܘܬܐ ܩܫܝܐ. ܚܪܬܐ ܐܝܬܠܢ ܐܝܟܢܝܘܬܐ ܐܚܪܬܐ ܝܠܗ ܬܘܬܒܘܬܐ، هجرة. ܝܠܗ ܫܘܡܗܐ ܠܡܥܢܝܘܬܐ ܐܚܪܝܬܐ، ܡܛܦܣܢܐ ܓܘ ܫܘܢܝܐ ܠܐܬܪܐ ܡܚܕܘܪܝܐ ܐܚܪܢܐ ܝܬܝܪ ܠܚܡܘܬܐ. ܬܘܬܒܘܬܐ، هجرة، ܚܕ آلية ܝܠܗ ܡܬܒܥܝ ܠܗ ܚܕܟܡܐ ܐܕܫ̈ܐ ܡܢ ܒܪܝܐ ܚܝ̈ܐ، ܕܡܫܚܠܦܝ ܠܗ ܕܘܟܬܐ ܕܚܝܘܬܐ، ܕܐܡܪܚ ܡܢ ܕܘܟܬܐ ܠܕܘܟܬܐ ܐܚܪܬܐ، ܝܢ ܡܢ ܐܬܪܐ ܠܐܬܪܐ ܐܚܪܢܐ، ܬܕ ܩܢܝ ܠܚܕܟܡܐ ܐܝܟܢܝܘܬܐ ܡܚܕܘܪܝܐ ܠܚܝܡܐ، ܝܢ ܬܕ ܥܪܩܝ ܡܢ ܐܝܟܢܝܘܬܐ ܡܚܕܘܪܝܐ ܩܫܝܐ ܠܐ ܠܚܝܡܐ. ܘܛܘܦܣܐ ܝܕܝܥܐ ܠܬܘܬܒܘܬܐ ܝܠܗ ܫܘܢܝܐ ܐܩܡܝܐ ܠܛܝܪ̈ܐ ܕܚܝܝ ܬܪܝܢ ܐܩܡ̈ܐ ܕܪܒܝܥܐ، ܘܩܝܛܐ ܓܘ ܡܘܙܓܐ ܡܨܥܝܐ ܕܩܪܝܪܘܬܐ، ܟܢ ܬܘܬܒܝ ܠܡܘܙܓܐ ܝܬܝܪ ܫܚܝܢܘܬܐ ܓܘ ܐܩܡܐ ܕܬܫܪܝܬܐ. ܘܐܝܬ ܬܪܝܢ ܐܕܫ̈ܐ ܡܢ ܬܘܬܒܘܬܐ، ܝܠܗ ܬܘܬܒܘܬܐ ܠܓܘܝܐ، ܝܠܗ ܙܘܥܐ ܕܥܒܪܬܐ ܕܦܪܕܐ ܠܟܢܘܫܬܐ ܚܝܘܬܢܝܬܐ، ܘܬܘܬܒܘܬܐ ܠܒܪܝܐ، ܝܠܗ ܙܘܥܐ ܕܦܠܛܬܐ ܕܦܪܕܐ ܡܢ ܟܢܘܫܬܐ ܚܝܘܬܢܝܬܐ. ܝܥܢܝ هجرة ܚܕܟܡܐ ܛܝܪ̈ܐ ܐܝܬܠܗܝ ܕܐܡܪܚ هجرة موسمية، ܝܥܢܝ ܐܝܓܗ ܕܐܬܐ موسم ܕܣܬܘܐ، ܟܐ ܫܒܩܝ ܠܗ ܕܘܟܬܝܗܝ، ܡܫܢܝ ܡܢ ܐܬܪܐ ܠܐܬܪܐ ܐܚܪܢܐ، فܒܐܝܐ حالة ܟܐ ܥܝܫܝ أكثر من ܚܕ موسم، ܝܥܢܝ ܒܥܝܫܝ ܒܠܟܐ ܬܪܝ ܬܫܪ̈ܝܐ، ܬܪܝ ܪܒܝܥ̈ܐ، ܬܪܝ ܩܝܛ̈ܐ، ܒܣܒܒ ܟܠ ܡܐ ܕܗܘܐ ܚܕ موسم ܝܢ ܚܕ ܐܩܡܐ ܠܐ ܚܫܝܚܐ، ܟܐ ܪܚܩܝ ܡܢ ܕܝܗ عن طريق ܕܬܘܬܒܘܬܐ، ܝܥܢܝ ܟܐ ܪܚܩܝ ܡܢ ܡܘܙܓܐ ܕܗܘ ܡܨܥܝܐ ܕܩܪܝܪܘܬܐ، ܟܐ ܬܘܬܒܝ ܠܡܘܙܓܐ ܝܬܝܪ ܫܚܝܢܘܬܐ ܓܘ ܐܩܡܐ ܕܬܫܪ̈ܝܐ، ܓܘ ܐܩܡܐ ܕܩܝܛܐ ܝܢ ܓܘ ܐܩܡܐ ܕܪܒܝܥܐ. ܗܕܟܐ ܬܘܬܒܘܬܐ ܝܠܗ ܡܩܘܣܡܬܐ ܠܬܪܝ ܐܕܫ̈ܐ ܐܣܝ̈ܐ، ܬܘܬܒܘܬܐ ܠܓܘܝܐ ܘܬܘܬܒܘܬܐ ܠܒܪܝܐ. ܬܘܬܒܘܬܐ ܠܓܘܝܐ ܝܠܗ ܙܘܥܐ ܕܥܒܪܬܐ ܕܦܪܕܐ ܠܟܢܘܫܬܐ ܚܝܘܬܢܝܬܐ، ܝܥܢܝ ܐܝܓܗ ܕܟܐ ܒܪܝܐ هجرة داخلية، داخل ܕܟܢܘܫܬܐ ܚܝܘܬܢܝܬܐ. ܬܘܬܒܘܬܐ ܠܒܪܝܐ ܝܠܗ ܙܘܥܐ ܕܦܠܛܬܐ ܕܦܪܕܐ ܡܢ ܟܢܘܫܬܐ ܚܝܘܬܢܝܬܐ، ܝܥܢܝ هجرة ܒܠܟܐ ܕܒܪܝܐ داخل ܕܚܕ ܐܬܪܐ، ܡܢ ܕܘܟܬܐ ܠܕܘܟܬܐ ܐܚܪܬܐ، ܡܢ ܚܕ ܦܢܝܬܐ ܠܦܢܝܬܐ ܐܚܪܬܐ، ܝܢ ܒܪܝܐ ܡܢ ܐܬܪܐ ܠܐܬܪܐ ܐܚܪܢܐ. فܐܢ ܗܘܝܐ داخل ܕܚܕ ܟܢܘܫܬܐ ܝܢ داخل ܕܚܕ ܐܬܪܐ، ܦܝܫܐ ܡܚܘܫܒܢܬܐ ܬܘܬܒܘܬܐ ܓܘܝܬܐ، ܘܐܢ ܦܠܛܐ ܡܢ ܟܢܘܫܬܐ ܝܢ ܦܠܛܐ ܡܢ ܐܬܪܐ، ܦܝܫܐ ܡܚܘܫܒܢܬܐ ܬܘܬܒܘܬܐ ܒܪܝܬܐ. ܐܝܬܠܢ موضوع ܐܚܪܢܐ، ܥܠܠ̈ܐ. ܥܠܠ̈ܐ ܝܥܢܝ مصادر. ܐܝܬܠܢ ܬܟܠ ܦܝܫܬܐ ܕܐܕܫ̈ܐ ܕܒܪܝܐ ܚܝ̈ܐ ܥܠ ܚܝܘܬܐ ܓܘ ܐܬܪܐ ܡܚܕܘܪܝܐ ܡܬܚܒܐ ܥܠ ܠܚܡܬܐ ܕܐܝܟܢܝܘܬܐ ܡܚܕܘܪܝܐ، ܐܦ ܬܟܠ ܥܠ ܦܪܝܬܐ ܕܥܠܠ̈ܐ ܝܢ ܥܠ ܬܘܩܦܐ ܘܗܘܠܐ ܕܣܢܩ ܥܠܝܗܝ ܐܕܫ̈ܐ ܕܒܪܝܐ ܚܝ̈ܐ ܘܬܘܩܦܐ ܘܕܘܟܢ̈ܐ ܕܩܢ̈ܐ ܘܡܝܐ ܘܒܗܪܐ ܕܫܡܫܐ ܝܠܗ ܚܕ ܡܢ ܥܠܠ̈ܐ ܣܘܓܐܝܬ ܡܐ ܕܣܢܩܝ ܥܠܝܗܝ ܚܝܘܬܐ ܘܝܥܝܬܐ. ܥܠܠ̈ܐ ܝܥܢܝ مصادر، مصادر ܕܚܝܘܬܐ ܕܟܠ ܚܕ ܒܪܝܐ ܚܝܐ. ܝܥܢܝ ܐܚܢܝ ܐܡܝܪܢ ܦܝܫܬܐ ܕܟܠ ܚܕ ܒܪܝܐ ܚܝܐ ܓܘ ܚܕ ܕܘܟܬܐ ܝܢ ܓܘ ܚܕ ܡܚܕܘܪܐ ܬܟܠܐ ܥܠ ܡܘ؟ ܥܠ ܐܝܬܘܬܐ ܕܥܠܠ̈ܐ ܕܡܦܪܝ ܛܠܐ ܕܝܗ ܚܝܘܬܐ ܒܐܣܟܝܡܐ ܦܫܝܛܐ ܝܢ ܚܝܘܬܐ ܒܐܣܟܝܡܐ ܟܝܢܝܐ. فܐܟܐ ܗܘܠܗ ܒܐܡܪܐ ܦܝܫܬܐ ܕܚܝܘܬܐ ܓܘ ܐܬܪܐ ܡܚܕܘܪܝܐ ܡܬܚܒܐ حسب ܠܚܡܬܐ ܕܐܝܟܢܝܘܬܐ ܡܚܕܘܪܝܐ، حسب ܦܪܝܬܐ ܕܥܠܠ̈ܐ ܝܢ ܬܘܩܦܐ ܘܗܘܠܐ ܕܣܢܩ ܥܠܝܗܝ. ܝܥܢܝ ܟܠ ܚܕ ܒܪܝܐ ܚܝܐ ܐܢ ܚܙܐ ܕܘܟܬܐ ܕܚܝܘܬܐ ܠܚܡܬܐ، ܘܐܢ ܚܙܐ ܦܪܝܬܐ ܓܘ ܥܠܠ̈ܐ ܘܬܘܩܦܐ ܘܗܘܠܐ ܕܣܢܩ ܥܠܝܗܝ ܓܘ ܚܝܘܬܐ ܕܝܗ، ܝܢ ܕܘܟܢ̈ܐ ܕܩܢ̈ܐ، ܩܐ ܛܘܦܣܐ ܡܝܐ ܘܫܡܫܐ، ܝܠܗ ܚܕܟܡܐ ܥܠܠ̈ܐ ܣܘܓܐܝܬ ܡܐ ܕܣܢܩܝ ܥܠܝܗܝ ܚܝܘܬܐ ܘܝܥܝܬܐ. ܐܠܐ ܐܝܟ ܕܝܠܗ ܡܒܝܘܢܐ ܒܐܣܟܝܡܐ، ܚܙܚ ܝܥܝܬܐ ܣܢܩܝ ܟܢܘܫܬܐ ܕܥܠܠ̈ܐ ܫܚܠܦܝ ܟܠܢܐܝܬ ܡܢ ܥܠܠ̈ܐ ܕܣܢܩܝ ܥܠܝܗܝ ܚܝܘܬܐ. ܗܘܠܗ ܡܚܙܘܝܐ ܠܢ ܓܘ ܕܐܘ مخطط إنه ܝܥܝܬܐ ܘܚܝܘܬܐ ܐܝܬܠܗܝ ܣܢܝܩܘܬܐ ܠܚܕܟܡܐ ܥܠܠ̈ܐ ܡܫܚܠܦ̈ܐ. ܩܐ ܛܘܦܣܐ، ܝܥܝܬܐ ܝܠܗ ܣܢܝܩܬܐ ܠܒܗܪܐ ܕܫܡܫܐ ܘܬܪܝܢܐ ܕܐܘܟܣܝܕ ܕܟܪܒܘܢ، ܡܝܐ ܘܗܘܠܐ ܬܘܪܣܝܐ. ܚܝܘܬܐ ܗܘܠܗ ܣܢܝܩܐ ܠܡܝܐ ܘܠܐܘܟܣܝܓܝܢ ܘܗܘܠܐ ܚܒܫ ܥܠ ܬܘܩܦܐ ܘܡܠܘܐܐ ܕܬܘܪܣܝܐ. ܝܥܢܝ ܟܠ ܚܕ ܒܪܝܐ ܚܝܐ ܕܗܘܐ ܐܣܝܪܐ ܒܚܕ ܫܘܦܐ ܓܘ ܡܚܕܘܪܐ، ܡܢܝ ܐܣܪܗ؟ ܥܠܠ̈ܐ ܐܢܝ ܕܡܬܚܒܝ ܠܗ ܐܘܪܚܐ ܕܚܝܘܬܐ ܕܝܗ، ܝܢ ܡܒܘܥܐ ܕܫܩܠ ܬܘܩܦܐ ܡܢܝܗܝ. ܐܝܬܠܢ ܠܘܐܐ ܐܚܪܢܐ، ܦܨܠܐ ܚܝܘܬܢܝܐ. ܦܨܠܐ ܚܝܘܬܢܝܐ ܝܥܢܝ صنف حياتي. ܝܥܢܝ ܕܐܟܝ ܐܡܪܚ ܦܨܠܐ ܚܝܘܬܢܝܐ؟ ܝܥܢܝ ܚܕܟܡܐ ܐܕܫ̈ܐ ܡܢ ܒܪܝܐ ܚܝ̈ܐ ܐܝܬܠܗ ܚܕ صنف محدد ܡܢ ܚܝܘܬܐ. ܐܕܫܐ ܚܝܘܬܢܝܐ ܠܐܕܫܐ ܕܒܪܝܐ ܚܝ̈ܐ، ܚܝ̈ܐ ܓܘ ܡܚܕܘܪܐ ܡܬܚܒܐ ܝܠܗ ܦܨܠܐ ܕܚܝܬܐ ܓܘܗ. ܗܘ ܓܪܐ ܕܥܒܕ ܠܗ ܐܕܫܐ ܓܘ ܡܚܕܘܪܐ، ܚܒܫ ܦܨܠܐ ܚܝܘܬܢܝܐ ܥܠ ܡܬܚܐ ܕܐܝܟܢܝܘܬܐ ܕܡܨܐ ܕܛܥܢ ܠܐܕܫܐ ܕܒܪܝܐ ܚܝܐ، ܘܥܠ ܐܘܪܚܐ ܕܩܢܐ ܒܡܨܥܐ ܥܠ ܥܠܠ̈ܐ ܕܣܢܩ ܥܠܝܗܝ، ܘܗܝ ܕܝܗܒܐ ܠܒܪܝܐ ܚܝܐ ܐܚܪܢܐ ܘܦܪܕܐ ܕܦܠܛܝ ܠܗ ܙܒܢܐ ܕܦܪܝܬܐ. ܘܥܠ ܟܘܢܫܐ ܕܦܘܥܠ̈ܐ ܐܚܪ̈ܢܐ ܡܬܥܒܪ̈ܢܐ ܥܡ ܡܚܕܘܪܐ، ܩܢܛܪܢܝ ܝܕܘܥܐ ܝܕܥܝܬ ܥܕܢ ܕܪܫܬܐ ܕܦܨܠܐ ܚܝܘܬܢܝܐ ܠܐܕܫ̈ܐ ܡܢ ܒܪܝܐ ܚܝ̈ܐ ܥܠ ܚܕܟܡܐ ܫܘܡܗ̈ܐ ܕܡܨܝܢܬܐ ܡܘܢܫܚܐ ܒܦܫܝܛܘܬܐ. ܐܝܟ ܕܘܟܬܐ ܕܚܝܝ ܓܘܗ ܐܕܫ̈ܐ ܕܒܪܝܐ ܚܝ̈ܐ، ܘܡܬܚܐ ܕܝܘܡܐ ܕܗܘܐ ܟܫܝܪܐ ܓܘܗ، ܘܬܘܪܣܝܐ ܕܡܬܪܣܐ ܥܠܗ ܡܒܝܢ ܐܣܟܝܡܐ ܚܙܘܐ ܡܢ ܕܘܒܪܐ ܬܘܪܣܝܐ ܠܐܕܫ̈ܐ ܝܕܝܥܐ ܡܢ ܛܝܪܐ ܡܙܥܩܢܐ. ܝܥܢܝ ܦܨܠܐ ܚܝܘܬܢܝܐ، ܚܕܟܡܐ ܐܕܫ̈ܐ ܡܢ ܒܪܝܐ ܚܝ̈ܐ ܕܝܗܘܐ ܠܗ ܚܕ ܦܨܠܐ ܡܬܚܒܐ ܡܢ ܚܝܘܬܐ. ܘܦܨܠܐ ܡܬܚܒܐ ܡܢ ܚܝܘܬܐ ܝܢ ܕܐܡܪܚ نمط حياة. ܕܐܟܝ ܐܬܐ ܠܡܚܕܘܕܐ؟ حسب ܕܘܟܬܐ ܕܚܝܘܬܐ، حسب ܡܒܘܥܐ ܕܬܘܪܣܝܐ، حسب ܦܘܥܠ̈ܐ ܕܓܕܫܝ ܓܘ ܕܗܘ ܡܚܕܘܪܐ، ܘܥܠܠ̈ܐ ܕܫܒܩܝ ܐܘܐ ܒܪܝܐ ܚܝܐ ܕܩܐܡ ܒܦܪܝܬܐ ܝܢ ܕܡܙܝܕܝ ܠܗ نشاط ܕܝܗ ܘܥܒܘܕܘܬܐ ܕܝܗ. ܐܢܐ ܟܠܝܗܝ ܡܚܕܕܝ ܠܗ ܦܨܠܐ ܚܝܘܬܢܝܐ ܕܟܠ ܚܕ ܒܪܝܐ ܚܝܐ. ܦܐ ܐܟܐ ܘܠܗ ܒܐܡܪܐ ܐܢܐ ܫܘܡܗ̈ܐ ܐܝܟ ܕܘܟܬܐ ܕܚܝܝ ܓܘܗ ܐܕܫ̈ܐ ܒܪܝܐ ܚܝ̈ܐ ܘܡܬܚܐ ܕܝܘܡܐ ܕܗܘ ܟܫܝܪܐ ܘܬܘܪܣܝܐ ܕܡܬܪܣܐ ܠܗ، نوعية تغذية ܕܐܟܝ ܝܠܗ، ܐܢܝ ܡܚܕܕܝ ܦܨܠܐ ܚܝܘܬܢܝܐ ܕܟܠ ܚܕ ܒܪܝܐ ܚܝܐ. ܘܠܗ ܝܗܒܠܢ ܛܘܦܣܐ ܘܠܗ ܒܐܡܪܐ ܕܘܒܪܐ ܬܘܪܣܝܐ، ܕܘܒܪܐ ܬܘܪܣܝܐ ܝܥܢܝ سلوك الغذائي، ܝܥܢܝ ܛܝܪ̈ܐ ܕܐܟܝ ܝܠܗ سلوك الغذاء ܕܝܗ، ܝܥܢܝ ܕܐܟܝ ܥܒܕܝ تغذية ܐܝܓܗ ܕܗܘܝ ܒܪܫ ܐܝܠܢܐ. ܦܐ ܐܟܐ ܘܠܗ ܡܚܙܘܝܐ ܠܢ ܚܕ رسم بياني، ܘܠܗ ܐܟܐ ܪܝܡܬܐ ܥܠ ܫܛܚܐ ܕܐܪܥܐ، ܐܟܐ ܐܝܬܠܢ ܝܘܪܟܐ ܕܓܘܫܡܐ ܕܕܒܚܐ. ܘܠܗ ܒܐܡܪܐ ܡܛܦܣܢ ܪܘܫܡܐ ܒܘܝܢܝܐ ܬܘܪܣܝܐ ܠܛܝܪ̈ܐ ܠܩܛܢܐ ܠܒܩܐ، ܡܪܓܘܢܐ ܙܪܩܐ ܩܛܡܝܐ، ܪܡܙ ܛܠܗ ܚܫܟܢܐ ܓܘ ܡܨܥܬ ܕܚܛܐ ܟܦܝܦܐ ܠܨܝܕܐ، ܣܘܓܐ ܕܓܙܪ̈ܐ ܦܝܫܝ ܒܝܢ 3 ܡܠܝܡܬܪ ܘ5 ܐܝܬܠܢ ܫܘܚܠܦܐ ܓܘ ܦܨܠܐ ܚܝܘܬܢܝܬܐ. ܝܥܢܝ ܫܘܚܠܦܐ ܓܘ ܦܨܠܐ ܚܝܘܬܢܝܐ. ܡܨܝܢܬܐ ܝܠܗ ܠܦܨܠܐ ܚܝܘܬܢܝܐ ܠܐܕܫܐ ܡܢ ܒܪܝܐ ܚܝܐ ܕܫܚܠܦ ܡܬܚܐ ܕܚܕ ܝܘܒܠܐ. ܝܥܢܝ ܐܝܬ ܚܕܟܡܐ ܦܨܠܐ ܚܝܘܬܢܝܐ ܡܫܚܠܦܝ ܝܗܘܝ، ܝܢ ܝܚܝܝ ܚܕ فترة محدودة ܒܚܕ نمط، بعدين ܝܩܠܒܐ نمط ܕܚܝܘܬܐ ܠܚܕ ܐܣܟܝܡܐ ܐܚܪܢܐ. ܩܐ ܛܘܦܣܐ، ܙܚܠܐ ܐܟܠܐ ܛܪܦܐ، ܙܚܠܐ ܝܥܢܝ ܐܝ ܙܘܚܠܐ ܝܢ ܕܘܕܐ قبل ܡܐ ܕܦܝܫܐ فراشة. ܘܠܗ ܒܐܡܪܐ ܐܟܠܐ ܛܪܦܐ ܕܝܥܝܬܐ ܟܢܝ ܫܚܠܦܐ ܒܬܪ ܡܬܚܐ ܕܬܘܪܣܝܐ ܟܪܝܐ ܠܦܪܚܘܢܝܬܐ ܘܬܪܣܐ ܡܢ ܡܛܠܐ. ܐܕܫ̈ܐ ܕܒܪܝܐ ܚܝ̈ܐ ܐܚܪ̈ܢܐ ܡܪ ܦܨܠܐ ܚܝܘܬܢܝܐ ܪܘܝܚܐ ܦܝܫܝ ܡܫܘܡܗܐ ܒܪܝܐ ܚܝ̈ܐ ܠܐ ܕܝܠܢܝܐ. ܡܨܝ ܗܕܐ ܒܪܝܐ ܚܝ̈ܐ ܕܛܥܢܝ ܫܘܝܐ ܕܐܝܟܢܝܘܬܐ ܡܚܕܘܪܝܐ ܪܘܝܚܐ ܘܡܦܠܚܝ ܡܥܠܐ ܣܢܢܝܐ. ܝܥܢܝ ܘܠܗ ܒܐܡܪܐ ܕܐܡܪܚ ܦܪܚܘܢܝܬܐ ܝܢ فراشة، ܐܚܢܝ ܩܕܡܝܐ ܦܪܚܘܢܝܬܐ ܡܬܘܒܥܐ، ܚܪܝܐ مثلا ܦܝܫܐ ܙܚܠܐ ܝܢ ܕܘܕܐ ܘܚܪܬܐ ܡܫܚܠܦܐ ܗܠ ܕܡܛܝܐ ܦܝܫܐ ܦܪܚܘܢܝܬܐ. فكل مرحلة من مراحل ܕܚܝܘܬܐ ܕܝܗ ܐܝܬܠܗ ܚܕ أسلوب ܕܬܪܣܝܬܐ. ܘܠܗ ܒܐܡܪܐ ܐܢܐ ܐܕܫ̈ܐ ܒܪܝܐ ܚܝ̈ܐ ܡܪ ܦܨܠܐ ܚܝܘܬܢܝܐ ܪܘܝܚܐ ܦܝܫܝ ܡܫܘܡܗܐ ܒܪܝܐ ܚܝ̈ܐ ܠܐ ܕܝܠܢܝܐ، ܝܥܢܝ ܠܐ ܝܠܗ خاص، ܐܝܬܠܗ قدرة ܕܩܝܡܝ ܒܬܪܣܝܬܐ ܝܢ ܕܚܝܝ ܒܐܣܟܝܡܐ ܒܘܫ ܪܘܝܚܐ، ܘܗܕܟܐ ܡܦܠܚܝ ܡܥܠܐ ܣܢܢܝܐ، ܝܥܢܝ ܐܝܬܠܗ مصادر متنوعة ܕܚܝܝ. ܚܪܬܐ ܐܝܬܠܢ ܐܕܫ̈ܐ ܕܒܪܝܐ ܚܝ̈ܐ ܡܪ ܡܚܕܘܪܐ ܠܚܝܡܐ ܛܘܦܣܢܝܐ ܥܝܩܐ، ܚܕܟܡܐ ܐܝܬܠܗ محيط ܕܝܗ ܪܒܐ ܝܠܗ ܥܝܩܐ ܘܪܒܐ ܝܠܗ مثالي، ܐܝܬܠܗ ܚܕܟܡܐ أنواع محددة ܡܢ ܬܪܣܝܬܐ، ܐܝܟ ܕܒܐ ܕܟܘܠܐ، ܗܘ ܠܐ ܬܪܣ ܐܠܐ ܒܛܪܦܐ ܕܚܕܟܡܐ ܐܕܫ̈ܐ ܕܐܝܠܢܐ ܕܟܦܘܪܐ، ܫܡܗܝ ܒܪܝܐ ܚܝ̈ܐ ܕܝܠܢܝܐ. ܝܥܢܝ ܕܒܐ ܕܟܘܠܐ، نمط حياتي ܕܝܗ ܪܒܐ ܝܠܗ ܥܝܩܐ ܘܟܠܝܐ ܠܚܕܟܡܐ مصادر محدودة. ܕܒܐ ܕܟܘܠܐ تغذية ܕܝܗ ܗܘܝܐ ܠܐܝܠܢܐ ܕܟܦܘܪܐ، ܠܗܕܟܐ ܐܢܐ ܒܪܝܐ ܚܝ̈ܐ ܡܫܡܗܝ ܠܗ ܒܪܝܐ ܚܝ̈ܐ ܕܝܠܢܝܐ. ܐܝܬܠܢ ܕܪܫܐ ܬܠܝܬܝܐ ܒܫܩܠܚ ܦܣܘܩܐ ܕܐܫܬܐ ܟܢܘܫܝܬ̈ܐ ܚܝܘܬܢܝ̈ܐ. ܓܘ ܕܐܘܐ ܦܣܘܩܐ ܣܗܡܐ ܩܕܡܝܐ ܒܫܩܠܚ ܦܪܡܝܬܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ. ܗܘܠܗ ܐܟܐ ܡܕܟܘܪܐ ܕܐܟܝ ܒܪܐ ܠܗ ܪܘܝܬܐ ܝܢ ܙܝܕܬܐ ܓܘ ܟܢܘܫܬܐ ܚܝܘܬܢܝܬܐ ܕܒܪܢܫܐ. ܗܘܠܗ ܡܕܟܘܪܐ ܡܢ ܫܢܬܐ ܕ1996 ܘܫܢܬܐ ܕ1900، ܗܘܠܗ ܒܐܡܪܐ ܒܪܐ ܠܗ ܙܝܕܬܐ ܓܘ ܥܓܪܐ ܕܟܢܘܫܬܐ ܚܝܘܬܢܝܬܐ ܕܒܪܢܫܐ. ܒܝܢ ܕܐܢܐ ܬܪܝ تواريخ ܬܠܬܐ ܥܦܦ̈ܐ ܕܥܓܪܐ ܕܟܢܘܫܬܐ ܐܣܝܬܐ. ܝܥܢܝ ܓܘ ܫܢܬܐ ܕ1900 ܒܪܐ ܗܠ 1996 ܒܪܐ ܠܗ ܚܕ ܙܝܕܬܐ ܓܘ ܥܓܪܐ ܬܠܬܐ أضعاف ܠܡܢܝܢܐ ܐܣܝܐ. ܕܐܟܝ ܩܕܝܫ ܠܗ ܐܝܐ؟ ܒܪܐ ܠܗ ܪܘܝܬܐ ܪܒܐ ܡܣܘܪܗܒܬܐ ܓܘ ܟܢܘܫܬܐ ܚܝܘܬܢܝܬܐ ܠܒܪܢܫܐ. ܐܝܐ ܪܘܝܬܐ ܡܣܘܪܗܒܬܐ ܡܘܒܪܐ ܠܗ ܕܕܒܪ ܒܘܨܪܐ ܒܐܣܟܡܐ ܡܣܪܗܒܐ ܓܘ ܥܓܪܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ ܐܚܪ̈ܢܐ ܠܐܕܫ̈ܐ ܣܓܝܐ̈ܐ ܐܚܪ̈ܢܐ. ܐܟܐ ܗܘܠܗ ܝܕܘܥܢ ܒܩܘܪ ܫܘܐܠܐ، ܐܪܐ ܐܡܢ ܟܢܘܫܬܐ ܚܝܘܬܢܝܬܐ ܠܒܪܢܫܐ ܒܪܘܝܬܐ، ܗܠ ܒܬ ܗܘܝܐ مستمرة ܐܝܐ ܟܢܘܫܬܐ ܓܘ ܪܘܝܬܐ، ܘܐܪܐ ܒܐܡܢܝ ܟܢܘܫܝܬ̈ܐ ܚܝܘܬܢܝ̈ܐ ܠܐܕܫ̈ܐ ܐܚܪ̈ܢܐ ܒܒܘܨܪܐ ܐܘ ܨܘܒ ܐܒܕܢܐ. ܝܥܢܝ ܐܪܐ ܟܠ ܡܐ ܕܗܘܝܐ ܙܝܕܐ ܟܢܘܫܬܐ ܚܝܘܬܢܝܬܐ ܕܒܪܢܫܐ ܒܒܨܪܝ ܟܢܘܫܝܬ̈ܐ ܚܝܘܬܢܝ̈ܐ ܐܚܪ̈ܢܐ، ܝܢ ܚܕܟܡܐ ܟܢܘܫܝܬ̈ܐ ܐܚܪ̈ܢܐ ܒܗܘܝ ܨܘܒ ܐܘ ܐܒܕܢܐ ܕܐܡܪܚ إبادة ܝܢ انقراض. ܘܠܐ ܡܪܐ ܥܣܩܐ ܝܠܗ ܦܪܡܝܬܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ، ܦܪܡܝܬܐ ܥܕܪܢܐ ܡܢ ܦܘܢܝܐ ܝܘܠܦܢܝܐ ܥܠ ܐܗܐ ܫܘܐܠܐ. ܝܥܢܝ ܠܐ ܡܨܚ ܐܚܢܝ ܓܙܡܚ ܠܗ أجوبة علمية ܕܝܢ ܥܠ ܕܐܢܐ ܪܘܝܬ̈ܐ ܕܓܕܫܝ ܓܘ ܟܢܘܫܝܬ̈ܐ ܚܝܘܬܢܝ̈ܐ. ܐܝܬܠܢ ܫܘܡܗ̈ܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ. ܚܙܚ ܟܢܘܫܬܐ ܚܝܘܬܢܝܬܐ ܝܠܗ ܟܢܘܫܬܐ ܡܢ ܒܪܝܐ ܚܝ̈ܐ ܡܬܒܝܬܝ ܟܠܗ ܠܚܕ ܐܕܫܐ ܘܚܝܝ ܓܘ ܕܘܟܬܐ ܕܝܠܢܝܬܐ ܒܝܗ ܓܘ ܥܕܢܝܬ̈ܐ. ܝܥܢܝ ܟܢܘܫܬܐ ܚܝܘܬܢܝܬܐ عبارة ܝܠܗ عن ܚܕ مجموعة ܡܢ ܒܪܝܐ ܚܝ̈ܐ ܡܬܕܡܝܢ̈ܐ ܝܢ ܟܠܗ ܡܢ ܚܕ ܐܕܫܐ ܝܚܝܝ ܓܘ ܚܕ ܕܘܟܐ ܡܬܚܒܬܐ ܕܝܠܢܝܬܐ خاصة ܒܝܗ ܓܘ ܚܕ ܥܕܢܐ ܒܝܬܐ. ܗܘܠܗ ܡܕܟܪ ܠܢ ܛܘܦܣܐ ܢܘܢܬܐ ܕܗܘܝܬܐ ܕܚܝܐ ܓܘ ܒܪܟܐ ܡܬܚܒܬܐ ܓܘ ܡܬܚܐ ܙܒܢܝܐ ܡܬܚܒܐ، ܡܛܪܣܐ ܒܟܘܢܫܐ ܕܟܢܘܫܬܐ ܚܝܘܬܢܝܬܐ. ܝܥܢܝ ܡܛܪܣܐ ܠܗ ܓܢܗ ܕܝܗ حسب ܕܗܝ ܟܢܘܫܬܐ ܚܝܘܬܢܝܬܐ ܕܚܝܐ ܓܘ ܕܗܝ ܒܪܟܬܐ، ܘܠܝܬ ܠܗ ܡܨܝܬܐ ܕܦܥܠܢܐ ܥܡ ܢܘܢ̈ܐ ܕܗܘܝܐ ܕܚܝܝ ܓܘ ܒܪܟܐ ܕܫܒܒ̈ܐ. ܐܝܬܠܢ ܥܓܪܐ ܕܟܢܘܫܬܐ ܚܝܘܬܢܝܬܐ. ܥܓܪܐ ܕܟܢܘܫܬܐ ܚܝܘܬܢܝܬܐ ܝܠܗ ܡܢܝܢܐ ܕܦܪ̈ܕܐ، ܡܛܪܣ ܥܓܪܐ ܫܘܡܗܐ ܐܣܝܐ ܨܝܦܐ ܠܟܢܘܫܬܐ ܚܝܘܬܢܝܬܐ. ܝܥܢܝ ܥܓܪܐ ܕܟܢܘܫܬܐ ܚܝܘܬܢܝܬܐ ܟܐ ܦܐܫ ܡܬܘܚܒܐ ܒܝܕ ܡܢܝܢܐ ܕܦܪ̈ܕܐ ܕܗܘܝ ܓܘ ܟܢܘܫܬܐ. ܟܕ ܟܠ ܟܡܐ ܕܙܝܕ ܡܢܝܢܐ ܕܦܪ̈ܕܐ ܓܘ ܟܢܘܫܬܐ، ܒܙܝܕ ܥܓܪܐ ܕܟܢܘܫܬܐ ܚܝܘܬܢܝܬܐ. ܦܠܕܐܘܐ ܣܒܒ ܥܓܪܐ ܕܟܢܘܫܬܐ ܝܗܒܠ ܚܕ ܫܘܡܗܐ ܐܣܝܐ، ܝܢ ܪܒܐ ܝܨܝܦܐ ܝܠܗ ܠܟܢܘܫܝܬ̈ܐ ܚܝܘܬܢܝ̈ܐ. ܐܠܐ ܟܐ ܗܘܝ ܚܕܟܡܐ ܥܪܩܠܝܬ̈ܐ، ܥܣܩܐ ܝܠܗ ܡܫܚܬܐ ܒܐܣܟܡܐ ܬܪܝܨܐ. ܝܥܢܝ ܠܐ ܝܠܗ شرط، ܝܢ ܠܐ ܝܠܗ مؤكدة إنه ܐܚܢܝ ܟܠ ܚܕ ܟܢܘܫܬܐ ܚܝܘܬܢܝܬܐ ܕܡܨܚ ܡܦܠܛܚ ܠܗ ܥܓܪܐ ܕܝܗ ܒܐܣܟܡܐ ܬܪܝܨܐ. ܗܘܠܗ ܒܐܡܪܐ ܐܢ ܐܝܗܘܐ ܕܟܢܘܫܬܐ ܚܝܘܬܢܝܬܐ ܙܥܘܪܬܐ ܘܚܒܝܫܬܐ ܡܢ ܒܪܝܐ ܚܝ̈ܐ ܠܐ ܡܫܢܝܢ̈ܐ ܐܝܟ ܝܥܝܬܐ، ܡܨܝܢܬܐ ܝܠܗ ܬܚܒܬܐ ܕܥܓܪܐ ܒܦܫܝܛܘܬܐ ܒܐܘܪܚܐ ܕܚܫܒܢܬܐ ܕܦܪ̈ܕܐ. ܗܘܠܗ ܒܐܡܪܐ ܟܡܐ ܕܗܘܝܐ ܟܢܘܫܬܐ ܚܝܘܬܢܝܬܐ ܙܥܘܪܬܐ ܘܚܒܝܫܬܐ ܡܢ ܒܪܝܐ ܚܝ̈ܐ ܠܐ ܡܫܢܝܢ̈ܐ، ܒܘܫ ܒܬ ܗܘܝܐ ܣܢܝܐ ܕܚܫܒܢܬܐ ܕܥܓܪܐ. ܗܘܠܗ ܡܕܟܘܪ ܩܐ ܛܘܦܣܐ، ܐܢ ܐܚܢܝ ܚܫܒܚ ܝܢ ܡܢܚ، ܝܢ ܚܙܚ ܥܓܪܐ ܕܚܕ ܟܢܘܫܬܐ ܚܝܘܬܢܝܐ ܕܒܪܝܐ ܚܝ̈ܐ ܐܝܟ ܝܥܝܬܐ، ܒܘܫ ܒܬ ܗܘܝܐ ܣܢܝܐ ܛܠܢ، ܣܒܒ ܝܥܝܬܐ ܝܠܗ ܒܪܝܐ ܚܝ̈ܐ ܠܐ ܡܫܢܝܢ̈ܐ، ܝܥܢܝ ܠܝܬ ܠܗ حركة، ثابت ܝܠܗ ܓܘ ܫܘܦܗ. ܐܠܐ ܦܪ̈ܕܐ ܣܘܓܝܐ ܡܐ ܕܗܘܝ ܝܬܝܪ ܡܢܝܢܐ ܘܦܪܣܬܐ ܐܘ ܝܬܝܪ ܫܢܝܬܐ، ܟܕ ܠܐ ܝܠܗ ܦܫܝܛܬܐ ܚܫܒܢܬܐ، ܗܝܓܗ ܘܠܐ ܠܝܕܘܥܐ ܕܚܫܒܢܝ ܚܘܫܒܢܐ ܡܢܝܢܐ ܕܦܪ̈ܕܐ ܓܘ ܟܢܘܫܬܐ ܚܝܘܬܢܝܬܐ. ܝܥܢܝ بالمقابل ܐܝܬܠܢ ܚܕܟܡܐ ܟܢܘܫܝܬ̈ܐ ܚܝܘܬܢܝ̈ܐ ܚܒܫܝ ܥܠ ܦܪ̈ܕܐ ܡܫܢܝܢ̈ܐ، ܦܒܐܝܐ حالة ܐܚܢܝ ܠܝܬܠܢ قدرة ܕܡܦܠܛܚ ܡܢܝܢܐ ܕܐܢܐ ܦܪ̈ܕܐ ܒܐܣܟܡܐ ܬܪܝܨܐ. ܐܟܐ ܡܘ ܥܒܕܝ ܝܕܘܥܐ؟ ܡܦܠܛܝ ܚܕ نسبة، ܚܕ ܦܚܡܘܬܐ، ܝܢ ܕܐܡܪܚ ܚܕ معدل وسط ܓܘ ܟܠ ܚܕ مساحة محددة. ܗܘܠܗ ܒܐܡܪܐ ܩܐ ܛܘܦܣܐ، ܐܢ ܐܚܢܝ ܡܢܚ ܐܝܠܢܐ ܕܕܩܠܐ ܓܘ ܚܕ ܦܢܝܬܐ ܫܛܝܚܘܬܐ ܕܝܗ 20 كيلومتر مربع، ܡܘ ܒܥܒܕܝ؟ ܡܚܕܕܝ ܠܗ ܗܝ منطقة، ܝܥܢܝ ܡܚܕܕܝ ܠܗ ܐܢ 10 كيلومتر، ܕܐܬܝ ܡܢܝ مثلا ܟܠ ܡܬܪܐ ܟܡܐ ܐܝܠܢ̈ܐ ܐܝܬ، ܝܢ ܡܢܝ ܠܗ ܐܝܠܢ̈ܐ ܕܝܠܗ ܓܘ ܕܗܝ ܦܢܝܬܐ. ܗܕܟܐ ܡܨܝܢܬܐ ܝܠܗ ܠܝܕܘܥܐ ܕܚܫܒܢ ܐܝܠܢ̈ܐ ܓܘ ܣܗܡܐ ܒܘܫ ܙܥܘܪܐ ܕܝܠܗ ܐܣܐ ܓܘ 1 كيلومتر مربع ܩܐ ܛܘܦܣܐ. ܡܦܠܚ ܦܠܛܐ ܓܘ ܚܫܒܢܬܐ ܕܡܢܝܢܐ ܕܦܪ̈ܕܐ ܕܟܢܘܫܬܐ ܚܝܘܬܢܝܬܐ ܓܘ ܫܛܝܚܘܬܐ ܒܘܫ ܓܘܪܬܐ. ܝܥܢܝ ما عدا ܐܘܪܚܐ ܕܐܢ ܐܚܢܝ ܡܢܚ ܠܗ ܟܠܝܗܝ ܐܝܠܢ̈ܐ، ܐܚܢܝ ܡܨܚ ܡܚܕܕܚ ܚܕ مساحة، ܡܢܚ ܠܗ ܘܡܦܠܛܚ معدل ܕمساحة ܐܚܪܬܐ. ܝܥܢܝ ܡܢ 10 كيلومتر، ܐܚܢܝ ܟܠ كيلومتر ܡܢܚ ܟܡܐ ܐܝܠܢ̈ܐ ܕܩܠܐ ܕܓܘ ܕܝܗ، بعدين ܒܥܒܕܚ ܥܘܦܦܐ ܡܦܠܛܚ ܡܢܝܢܐ ܟܠܢܝܐ ܕܟܠܝܗܝ ܐܝܠܢ̈ܐ ܕܩܠܐ ܕܝܠܗ ܓܘ ܕܗܝ ܟܢܘܫܬܐ ܚܝܘܬܢܝܬܐ ܕܝܥܝܬܐ. ܚܫܝܒܐ ܐܗܐ ܐܕܫܐ ܡܢ ܟܘܡܡܐ ܕܗܘܐ ܦܘܠܓܐ ܕܐܝܠܢ̈ܐ ܓܘ ܗܕܐ، ܐܘܣܐ ܕܡܝܢܐ ܠܦܘܠܓܐ ܓܘ ܦܢܝܬܐ ܝܬܐ. ܐܢ ܝܗܘܐ ܚܘܫܒܢܐ ܠܐ دقيقة، ܠܐ ܗܘܝܐ ܚܫܒܬܐ دقيقة ܗܝ ܐܚܪܝܬܐ. ܣܢܕܝ ܟܘܡܡܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ ܠܚܕܟܡܐ ܚܫܒܝܬ̈ܐ ܐܣܝ̈ܐ ܠܗܕܐ ܚܒܫܝ ܟܠܝܗܝ ܡܘܡܟܢܘܬܐ ܡܦܠܬܐ ܓܘ ܦܘܕܐ. بالرغم من أن طرق وسائل، ܒܣ ܠܝܬ ܚܕ طريقة ܕܐܡܪܚ دقيقة 100 ܓܘ 100 ܕܡܦܠܛܝ ܠܗ ܡܢܝܢܐ ܕܦܪܕܐ. ܠܗܕܟܐ ܣܢܕܝ ܟܘܡܡܐ، ܝܥܢܝ ܕܐܡܪܚ ܡܢܝܢܐ ܝܢ أرقام تقديرية ܕܟܢܘܫܝܬ̈ܐ ܚܝܘܬܢܝ̈ܐ، ܘܠܐ ܬܟܝܠܐ ܥܠ ܚܕܟܡܐ ܚܫܒܝܬ̈ܐ ܐܣܝ̈ܐ. ܠܕܐܘܐ ܣܒܒ إنه ܟܠ ܚܕ ܦܚܡܘܬܐ ܕܡܦܠܛܚ ܠܗ ܗܘܠܗ معرضة ܕܗܘܐ ܦܘܕܐ ܓܘ ܕܐܝܐ ܚܫܒܢܬܐ. ܐܝܬܠܢ ܕܝܠܝܬܐ ܕܟܢܘܫܬܐ ܚܝܘܬܢܝܬܐ ܐܚܪܬܐ ܝܠܗ ܚܝܨܘܬܐ. ܚܝܨܘܬܐ ܝܥܢܝ كثافة. ܚܝܨܘܬܐ ܕܟܢܘܫܬܐ ܚܝܘܬܢܝܬܐ ܝܠܗ ܟܡܝܘܬܐ ܕܚܒܝܨܘܬܐ ܕܟܢܘܫܬܐ ܚܝܘܬܢܝܬܐ. ܦܝܫܐ ܡܥܒܪܬܐ ܥܠ ܚܝܨܘܬܐ ܕܟܢܘܫܬܐ ܚܝܘܬܢܝܬܐ ܐܡܝܢܐܝܬ ܡܢܝܢܐ ܕܦܪܕܐ ܓܘ ܚܕܝܘܬܐ ܕܡܫܘܚܬܐ ܐܘ ܥܓܪܐ. ܚܝܨܘܬܐ ܝܥܢܝ كثافة ܝܢ ܚܒܝܨܘܬܐ. ܝܥܢܝ ܟܡܐ ܕܗܘܐ ܡܢܝܢܐ ܕܦܪܕܐ ܒܘܫ ܓܘܪܐ ܝܢ ܒܘܫ ܪܒܐ، ܒܘܫ ܒܙܝܕܐ ܚܝܨܘܬܐ. ܝܥܢܝ ܚܝܨܘܬܐ ܙܝܕܐ ܒܙܝܕܬܐ ܕܥܓܪܐ ܘܒܙܝܕܬܐ ܕܡܢܝܢܐ ܕܦܪܕܐ. ܣܒܒ ܟܠ ܡܐ ܕܙܝܕ ܡܢܝܢܐ ܕܦܪܕܐ ܒܙܝܕ ܥܓܪܐ، ܟܠ ܡܐ ܕܙܝܕ ܥܓܪܐ ܒܙܝܕܐ ܚܝܨܘܬܐ. ܡܒܝܢ ܣܘܪܓܕܐ ܚܝܨܘܬܐ ܕܟܢܘܫܬܐ ܚܝܘܬܢܝܬܐ ܠܒܪܝܐ ܓܘ ܡܢܝܢܐ ܡܢ ܐܘܚܕܢ̈ܐ ܘܟܘܡܡ̈ܐ ܐܬܝܢ̈ܐ، ܓܘܗ ܚܘܫܒܢܐ ܦܚܡܘܬܐ ܠܡܫܘܚܬܐ ܕܐܪܥܐ ܟܘܢܫܝܐ. ممكن ܕܗܘܝ ܡܫܘܚܝܬ̈ܐ ܕܐܘܚܕܢ̈ܐ ܡܬܚܒ̈ܐ ܩܠܝܠܐ ܕܫܟܝܢ̈ܐ، ܟܕ ܗܘܝ ܡܫܘܚܝܬ̈ܐ ܐܚܪ̈ܢܐ ܥܫܝܢ̈ܐ ܕܚܝܨܘܬܐ. ܗܘܠܗ ܡܕܟܘܪ ܠܢ ܓܘ ܕܐܘܐ جدول كثافة سكانية ܕܚܕܟܡܐ دول، ܗܘܠܗ ܩܐ ܛܘܦܣܐ ܡܕܟܘܪ يابان، ܐܢܐ حسب كل كيلومتر مربع ܟܡܐ ܝܠܗ عدد السكان. ܐܝܟ ܗܘܠܗ ܝܗܒܠܢ ܛܘܦܣܐ، ܟܠ دولة ܡܢ عدد السكان ܓܘ ܟܠ 1 كيلومتر مربع. ܐܝܬܠܢ ܫܘܡܗܐ ܐܚܪܢܐ ܦܨܠܐ ܕܦܪܣܬܐ، ܝܥܢܝ ܐܘܪܚܐ ܕانتشار. ܫܘܡܗܐ ܕܬܠܬܐ ܠܟܢܘܫܬܐ ܚܝܘܬܢܝܬܐ ܝܠܗ ܦܪܣܬܐ، ܘܝܠܗ ܦܘܠܓܐ ܕܘܟܬܢܝܐ ܠܦܪܕܐ ܓܘ ܟܢܘܫܬܐ ܚܝܘܬܢܝܬܐ. ܝܥܢܝ ܐܚܢܝ ܦܪܕܐ ܕܟܠ ܚܕ ܟܢܘܫܬܐ ܚܝܘܬܢܝܬܐ ܝܗܘܝ ܦܪܝܣܐ ܚܕ ܐܣܟܝܡܐ مختلف ܡܢ ܚܕܟܡܐ ܦܪܕܐ ܐܚܪܢܐ. ܦܐܝܐ ܦܪܣܬܐ ܕܐܟܝ ܡܚܕܕܐ؟ حسب انقسام ܕܝܗ ܓܘ ܕܘܟܬܐ ܕܚܝܝ ܓܘܗ. ܗܘܠܗ ܐܝܐ ܦܪܣܬܐ ܡܩܘܣܡܬܐ ܠܬܠܬܐ ܐܕܫ̈ܐ. ܐܝܬܠܢ ܐܕܫܐ ܩܕܡܝܐ ܦܘܠܓܐ ܟܘܬܠܝܐ، ܝܥܢܝ ܦܘܠܓܐ ܒܐܣܟܝܡܐ ܕكتلة. ܗܘܝ ܦܪܕܐ ܥܠ ܐܣܟܝܡܐ ܕܟܦܫܬܐ، ܘܓܘ ܦܘܠܓܐ ܐܕܫܐ ܬܪܝܢܐ، ܦܘܠܓܐ ܫܘܝܬܢܝܐ، ܦܨܠܝ ܒܝܢ ܦܪܕܐ ܡܫܘܚܝܬ̈ܐ ܫܘܝ̈ܐ. ܐܠܐ ܐܕܫܐ ܬܠܝܬܝܐ ܓܘ ܦܘܠܓܐ ܚܒܝܚܐ، ܗܘܐ ܟܠ ܕܘܟܐ ܠܦܪܕܐ ܡܬܚܒ̈ܐ ܫܠܝ ܒܝܬ̈ܐ ܡܢ ܕܘܟܢ̈ܐ ܕܦܪܕܐ ܐܚܪ̈ܢܐ ܓܘ ܟܢܘܫܬܐ ܚܝܘܬܢܝܬܐ. ܐܢܐ ܐܕܫ̈ܐ ܕܦܘܠܓܐ ܟܠ ܚܕ ܡܢܝܗܝ ܥܒܪܐ ܠܚܕܟܡܐ ܥܠܬ̈ܐ. ܐܝܬܠܢ ܐܕܫܐ ܩܕܡܝܐ ܟܘܬܠܝܐ ܥܒܪܐ ܒܣܒܒ ܕܚܕ مصدر ܝܢ ܚܕ ܡܥܠܐ، ܗܘ ܕܘܟܬܐ ܕܚܝܘܬܐ ܝܢ ܡܥܠܐ ܕܬܘܪܣܝܐ، ܦܝܫܒܩܝ ܚܕܟܡܐ ܐܕܫ̈ܐ ܡܢ ܦܪܕܐ ܓܘ ܟܢܘܫܬܐ ܚܝܘܬܢܝܬܐ ܕܟܦܫܝ ܠܐܝ ܕܘܟܬܐ ܒܐܣܟܝܡܐ ܕكتلة. ܐܝܬܠܢ ܦܘܠܓܐ ܫܘܝܬܢܝܐ ܗܘܠܗ ܡܕܟܪ ܛܘܦܣܐ ܡܢ ܚܕܟܡܐ ܛܝܪ̈ܐ، ܛܝܪ̈ܐ ܕܚܝܝ ܠܡܪܙܐ ܕܝܡܐ، ܟܠ ܚܕ ܡܢܝܗܝ ܫܩܠ ܠܗ ܚܕ ܫܘܦܐ ܡܬܚܒܬܐ حسب ܐܘܪܚܐ ܕܝܗ ܠܩܢܝܬܐ ܠܡܥܠܐ ܕܬܘܪܣܝܐ ܝܢ ܕܘܟܬܐ ܕܚܝܘܬܐ. ܦܘܠܓܐ ܬܠܝܬܝܐ ܕܝܠܗ ܦܘܠܓܐ ܚܒܝܚܐ، ܐܘܐ ܦܘܠܓܐ ܥܒܪܐ ܦܠܛ ܡܢ ܦܪܣܬܐ ܕܒܪܙܪܥܐ ܒܡܨܥܬ ܕܦܘܚܐ ܐܘ ܛܝܪ̈ܐ. ܐܚܢܝ ܐܝܬܠܢ ܪܒܐ ܐܕܫ̈ܐ ܕܒܪܙܪܥܐ ܠܝܬ ܠܗܝ وسيلة ܕܫܘܢܝܐ، ܦܥܡܘܠܐ ܕܝܗܘܝ ܓܘ ܡܚܕܘܪܐ ܡܥܕܪܢܝ ܠܗ ܬܐ ܫܘܢܝܐ ܡܐܟ ܦܘܚܐ، ܡܝܐ، ܪܚܫܐ ܝܢ ܛܝܪ̈ܐ.